ओम शांति 16 जुलाई 2025 प्रातः मुरली बाबा कहउछंती मिठे बच्चे जीए समस्तंकर सद्गति दाता जीवन मुक्तिदाता अटंती सीए तुम मानकर पिता एवं तुमे माने तांकर संतान तेणु तुम भितरे केते निशा रहिबा उचित। जीए समस्तंकर सद्गति दाता जीवन मुक्तिदाता अटंती सीए तुम मानकर पिता एवं तुमे माने तांकर संतान तेणु तुम भितरे केते निशा रहिबा उचित। प्रश्न केउ संतान मानक बुद्धि रे बाबांकर स्मृति निरंतर स्थायी होई रही परिबो नाही। केउ संतान मानक बुद्धि रे बाबांकर स्मृति निरंतर स्थायी होई रही परिबो नाही। उत्तर जहांक भितरे संपूर्ण निश्चय नाही सेमानक बुद्धि रे बाबांकर स्मृति स्थायी भावरे रही परिबो नाही। आमको किए राजयोग शिखाउछंती एकथा जानि नाहंती तेणु जोग काहाको करिवे। जेउ माने यथार्थ रूपरे बाबांकु जानि मने पकाउछंती सेही मानकर ही विकर्म विनाश हेउछि। वर्तमान बाबा निजे आसे निजर एवं निज घरर यथार्थ परिचय देउछंती। ओम शांति। ओम शांतिर अर्थ सर्वदा पिला मानकर मने रहिथिबो। आमे आत्मा आमर घर निर्वाण धाम अथवा ब्रह्मलोक। बाकी भक्ति मार्गरे मनुष्य माने जहा किछि भी पुरुषार्थ करुछंती जानि नाहंती जे सेमाने कुआडे जिबे। सुख एवं दुख केउथिरे अछि किछि हेले जणा नाही। यज्ञ तप दान पुण्य तीर्थ आदि करी सीढ़ी तळको ओल्हाई आसिछंती। एबे तुम मानकु ज्ञान मिलुछि तेणु भक्ति करिबा बंद होई जाउछि। घंटा झांझ मृदंग आदि सबुर वातावरण मध्य बंद। नुआ एवं पुराना दुनिया भितरे फरक रहिछि ना। नुआ दुनिया को पवित्र दुनिया कुहाजिबो। तुम मानक बुद्धि रे वर्तमान अछि सुख धाम को स्वर्ग दुख धाम को नरक कुहा जाउछि। मनुष्य शांति चाहुछंती किंतु सेठाकू केही हेले जाई परिबे नाही। बाबा कहउछंती मु जे पर्यंत भारत को न आसीछि से पर्यंत तुमे संतान माने मो बिना सेठाकू जाई परिबो नाही। भारत रे ही शिव जयंतीर गायन करा जाइछि तेबे निराकार निश्चित साकार शरीर रे आसीबे ना। शरीर बिना आत्मा कोन किछि करि परिबो। शरीर बिना आत्मा केवल एणे तेणे घूरी बुली थाए। केबे केबे अन्य शरीर रे मध्य प्रवेश करि जाए। केही केही भल आत्मा होई थांती केही चंचल होई थांती एकदम हाय हाय करि देई थांती तेबे आत्मा को निश्चित शरीर दरकार। सेहीपरि परमपिता परमात्मा मध्य जदि शरीर धारण न करिवे तेबे भारत को आसी कौन करिवे। भारत ही अविनाशी खंड अटे। सत्य जुगरे एकमात्र भारत खंड ही रहिबो आउ सबु खंड विनाश होइजिबो। गायन मध्य करुछंती आदि सनातन देवी देवता धर्म थिला। एमाने पुणी आदि सनातन हिंदू धर्म कहि देउछंती। वास्तव रे आरंभ रे केही हिंदू नथिले सेतेबेले देवी देवता माने थिले। यूरोपवासी निजको ख्रिस्टियान कहि थांती सेमाने यूरोपियन धर्म बोली केबे कहिबे नाही। एही हिंदुस्तानर बासिंदा निज धर्म को हिंदू धर्म कहि देउछंती। जेउ माने दैवी धर्म रे श्रेष्ठ थिले सेही माने ही 84 जन्म रे आसी धर्म भ्रष्ट होई जाइछंती। जेउ माने देवता धर्मर होइथिबे सेही माने ही एठाको आसीबे। जदि निश्चय नाही तेबे बुझी जाओ जे सिए एही धर्मर नुही। जदिও एठारे बसिबे किंतु किछि बुझी पारिबे नाही। नचेत सेठारे कोनोसी प्रजापद अथवा ताठारु कम पदधारी होइथिबे। सुख शांति तो समस्ते चाहुछंती ताहा तो केवल सत्य जुगरे ही हेबो किंतु सेठाकू समस्ते जाई पारिबे नाही। अन्य सबु धर्मर आत्मा माने निज निजर समय अनुसारे आसुछंती। अनेक धर्म रहिछि। सृष्टि रूपी वृक्षर वृद्धि होई चलिछि। मूल धर्म हेला देवी देवता धर्म।
पुणी 3ଟି ट्यूब अर्थात शाखा अछि। स्वर्गरे एमाने रहिबे नाही। द्वापरर आरंभरू नुआ धर्म सबु बाहारी थाए। एहाको भेराइट ह्यूमन ट्री कुहाଯାଉଛି। विराट रूप अलगा एहा भेराइट धर्मर वृक्ष। एठारे भिन्न भिन्न प्रकारर मनुष्य माने रहिछन्ति। तुमे माने जानुछ केतोटी धर्म रहिछि। सत्ययुग आरंभरे गोटिए धर्म थिला। दुनिया नुआ थिला। विदेशी माने मध्य जानिछन्ति। भारत ही प्राचीन स्वर्ग थिला। भारत बहुत साहुकार थिला। सेथिपाई भारत को बहुत सम्मान मिलुछि। केही केही साहुकार गरीब मानक उपरे दया करिथांती। बिचरा भारत कौन होई गलानी एहा मध्य ड्रामारे पाठ रहिछि। कुहाଯାଏ सबुठारु अधिक दयाशील हेउछन्ति ईश्वर एवं से भारत को ही आसुछन्ति। गरीब उपरे निश्चित साहुकार ही दया करिवे ना। बाबा हेउछन्ति बेहद्र साहुकार जे कि उच्चरु उच्च करुछन्ति। तुमे माने एबे काहार संतान होइछ सेही निशा रहिबा उचित। गर्व अनुभव करिबा उचित। परमपिता परमात्मा शिवंकर आमे संतान जहांको मुक्ति जीवन मुक्ति दाता सद्गति दाता कहुछन्ति। प्रथमे जीवन मुक्ति सत्य जुगरे हेबो। एठारे जीवन बंधन होई जाइछि। भक्ति मार्गरे समस्ते डाकुछन्ति बाबा बंधनरु मुक्त कर। एबे तुमे माने डाकी पारिबो नाही। तुमे माने जानिछ ज्ञानर सागर बाबा अटंती। विश्वर इतिहास भूगोलर सारांश को बुझाउछन्ति। से ज्ञानर भंडार अटंती। ये तो निजे कहुछन्ति जे मु भगवान नुही। तुम मानकु देहरु अलगा देही अभिमानी हेबाकु पड़िबो। सारा दुनिया सहित निजर शरीर को मध्य भूलिबाकु पड़िबो। ये भगवान नुहंती। एहांकु बाप दादा कुहाଯାଉଛି। बाबा हेउछन्ति उच्चरु उच्च। एहा हेउछि पतित पुरुणा शरीर। जनकर ही महिमा हेउछि। तांको सहित जोग लगाइले ही आत्मा पवित्र हेबो। नचेत केबे पवित्र होई पारिबो नाही। एवं परे हिसाब किताब युक्त करी दंड भोग करी घर को चली जीवो। भक्ति मार्गरे हम सो हमर अर्थ शुणी आसीछ। आमे आत्मा ही परमपिता परमात्मा सो हम आत्मा। एही मिछ मंत्र परमात्मा कठारु विमुख कराइछि। बाबा कहउछन्ति संतान माने परमात्मा ही आत्मा एपरि कहिबा बिल्कुल भूल। एबे तुम मानकु वर्णर रहस्य मध्य बुझा जाउछि। आमे एबे ब्राह्मण होइछु पुणी देवता हेबा पई पुरुषार्थ करूछु। पुणी आमे देवता होई क्षत्रिय वर्ण को आसीबु। एकथा आउ काहाकू जणा नाही। आमे किपरि 84 जन्म नेउछु केउ कुलरे जन्म नेउछु। तुमे माने एबे बुझुछ जे आमे ब्राह्मण। बाबा तो ब्राह्मण हुअन्ति नाही। तुमे माने ही एही वर्णरे आसुछ। एबे ब्राह्मण धर्मरे आमको ग्रहण करिछन्ति। शिव बाबांक द्वारा प्रजापिता ब्रह्मांकर संतान होइछ। एकथा मध्य जानिछ निराकारी आत्मा माने असली ईश्वरीय कुलर अटंती। जेउ माने कि निराकारी दुनिया रे रहुछन्ति पुणी साकारी दुनिया को आसुछन्ति पाठ करिबा पाई एठाको आसीबाकू पडुछि। सेठारु आसी तुमे देवता कुलरे 8 जन्म नेउछ पुणी क्षत्रिय वैश्य कुल को आसुछ। बाबा बुझाउछन्ति तुमे माने एते जन्म दैवी कुल एवं एते जन्म क्षत्रिय कुलरे जन्म नेउछ। एहा 84 जन्मर चक्र अटे। तुम मानक व्यतीत एही ज्ञान आउ काहाकू मिली पारिबो नाही। जिए एही धर्मर होइथिबे सिए एठाकू आसीबे। राजधानी स्थापन हेउछि। केही राजा रानी केही प्रजा हेबे। सूर्यवंशी लक्ष्मी नारायण दी फास्ट सेकेंड थर्ड एहीपरि राजगदी चली थाए। एहीपरि कथा बाबा बुझाउछन्ति। ज्ञानर सागर शिव बाबा एठाकू आसुछन्ति। तेणु भक्ति समाप्त होई जाउछि। राति शेष होई दिन हेउछि। सेठारे कौनसी प्रकारर धोखा हेबो नाही। केवल आराम ही आराम रहिछि। कौनसी हंगामा नाही। एहीपरि मध्य ड्रामा करा जाइछि।
ଭକ୍ତି ମାର୍ଗ ସମୟରେ ହିଁ ବାବା ଆସୁଛନ୍ତି। ସମସ୍ତଙ୍କୁ ଘରକୁ ନିଶ୍ଚିତ ଯିବାକୁ ହେବ। ପୁଣି କ୍ରମ ଅନୁସାରେ ଏହି ସୃଷ୍ଟିକୁ ଓହ୍ଲାଇଥାନ୍ତି। ଖ୍ରୀଷ୍ଟ ଆସିଲେ ପୁଣି ତାଙ୍କର ଧର୍ମାବଲମ୍ବୀମାନେ ମଧ୍ୟ ଆସିବେ। ଏବେ ଦେଖ କେତେ ଖ୍ରୀଷ୍ଟିଆନ ଅଛନ୍ତି। ଯୀଶୁ ହେଲେ ଖ୍ରୀଷ୍ଟ ଧର୍ମର ବୀଜ। ଏହି ଦେବୀ ଦେବତା ଧର୍ମର ବୀଜ ହେଲେ ପରମପିତା ପରମାତ୍ମା ଶିବ, ଯିଏକି ସେହି ଧର୍ମର ସ୍ଥାପନା କରୁଛନ୍ତି। ତୁମମାନଙ୍କୁ ବ୍ରାହ୍ମଣ ଧର୍ମରେ କିଏ ଆଣିଲେ? ବାବା ପୋଷ୍ୟ କରୁଛନ୍ତି। ତାଙ୍କଠାରୁ ଛୋଟ ବ୍ରାହ୍ମଣ ଧର୍ମ ସୃଷ୍ଟି ହେଉଛି। ବ୍ରାହ୍ମଣମାନଙ୍କର ଚୁଟିର ଗାୟନ ରହିଛି। ଏହା ଚିହ୍ନ ହେଉଛି ଚୋଟିର। ପୁଣି ତଳକୁ ଆସିଲେ ଶରୀରର ବୃଦ୍ଧି ହୋଇ ଚାଲିଥାଏ। ଏସବୁ କଥା ବାବା ବସି ବୁଝାଉଛନ୍ତି। ଯେଉଁ ବାବା କଲ୍ୟାଣକାରୀ ଅଟନ୍ତି, ସେ ହିଁ ଏଠାକୁ ଆସି ଭାରତର କଲ୍ୟାଣ କରୁଛନ୍ତି। ସବୁଠାରୁ ଅଧିକ କଲ୍ୟାଣ ତୁମମାନଙ୍କର ହିଁ କରୁଛନ୍ତି। ତୁମେମାନେ କ'ଣ ଥିଲ, ପୁଣି କ'ଣ ହେଉଛ? ତୁମେମାନେ ଅମର ଲୋକର ମାଲିକ ହୋଇଯାଉଛ। ଏବେ ତୁମେ କାମ ଉପରେ ବିଜୟ ପ୍ରାପ୍ତ କରୁଛ। ସେଠାରେ ଅକାଳ ମୃତ୍ୟୁ ହୁଏ ନାହିଁ। ମୃତ୍ୟୁର ନାମ ହିଁ ରହିବ ନାହିଁ। ବାକି ଶରୀର ବଦଳାଇବେ ନା। ଯେପରି ସର୍ପ ପୁରୁଣା ଖାତି ଛଡ଼ାଇ ଆଉ ଗୋଟିଏ ନେଇଥାଏ, ଏଠାରେ ମଧ୍ୟ ତୁମେମାନେ ହିଁ ଏହି ପୁରୁଣା ଶରୀର ଛାଡ଼ି ନୂଆ ଦୁନିଆରେ ନୂଆ ଶରୀର ନେବ। ସତ୍ୟଯୁଗକୁ ଗାର୍ଡନ ଅଫ୍ ଫ୍ଲାୱାର୍ସ କୁହାଯାଉଛି। ସେଠାରେ କେହି କୁବଚନ କହିବେ ନାହିଁ। ଏଠାରେ କୁସଙ୍ଗ ହିଁ ମିଳୁଛି। ମାୟାର ସଙ୍ଗ ଅଟେ ନା, ସେଥିପାଇଁ ଏହାର ନାମ ହେଉଛି ରୌରବ ନର୍କ। ଘରବାଡ଼ି ପୁରୁଣା ହେଲେ ମ୍ୟୁନିସିପାଲିଟି ଲୋକେ ପୂର୍ବରୁ ହିଁ ଖାଲି କରାଇ ଦେଇଥାନ୍ତି। ବାବା ମଧ୍ୟ କହୁଛନ୍ତି, ଦୁନିଆ ପୁରୁଣା ହେଲେ ମୁଁ ଆସୁଛି। ଜ୍ଞାନ ଦ୍ୱାରା ସଦ୍ଗତି ହୋଇଥାଏ। ଏଠାରେ ରାଜଯୋଗର ଶିକ୍ଷା ଦିଆଯାଉଛି। ଭକ୍ତିରେ କିଛି ନାହିଁ। ହଁ, ଭକ୍ତିରେ ଦାନ ପୁଣ୍ୟ କରିଥାନ୍ତି, ଯାହାଦ୍ୱାରା ଅଳ୍ପ କାଳର ସୁଖ ମଧ୍ୟ ମିଳିଥାଏ। ରାଜାମାନଙ୍କୁ ମଧ୍ୟ ସନ୍ନ୍ୟାସୀମାନେ ବୈରାଗ୍ୟ କରାଇଥାନ୍ତି। କିନ୍ତୁ ଏହା ତ କାକବିଷ୍ଠା ସମାନ ସୁଖ ଅଟେ। ଏବେ ତୁମମାନଙ୍କୁ ବେହଦ୍ର ବୈରାଗ୍ୟ ଶିଖାଯାଉଛି। ଏହା ପୁରୁଣା ଦୁନିଆ। ଏବେ ସୁଖଧାମକୁ ମନେ ପକାଅ। ପୁଣି ଶାନ୍ତିଧାମକୁ ଯାଇ ଏଠାକୁ ଆସିବାକୁ ହେବ। ଦିଲୱାଡ଼ା ମନ୍ଦିରରେ ତୁମର ବର୍ତ୍ତମାନ ସମୟର ସ୍ମୃତି ଚିହ୍ନ ଅବିକଳ ରହିଛି। ତଳେ ତପସ୍ୟାରେ ବସିଛନ୍ତି, ଉପରେ ସ୍ୱର୍ଗର ସ୍ମାରକୀ ଅଛି। ନଚେତ ସ୍ୱର୍ଗ କେଉଁଠାରେ ଦେଖାଇବେ? ମନୁଷ୍ୟ ମୃତ୍ୟୁବରଣ କରିଲେ କହିଥାନ୍ତି ସ୍ୱର୍ଗକୁ ଗଲା। ତେଣୁ ସମସ୍ତେ ଭାବୁଛନ୍ତି ସ୍ୱର୍ଗ ଉପରେ ଅଛି, କିନ୍ତୁ ଉପରେ କିଛି ହେଲେ ନାହିଁ। ଭାରତ ହିଁ ସ୍ୱର୍ଗ ଏବଂ ନର୍କ ହେଉଛି, ଯାହାର ସମ୍ପୂର୍ଣ୍ଣ ସ୍ମୃତି ଚିହ୍ନ ଏହି ମନ୍ଦିର ଅଟେ। ଏହି ମନ୍ଦିର ସବୁ ପରେ ନିର୍ମାଣ ହେଉଛି। ସ୍ୱର୍ଗରେ କେହି ବି ଭକ୍ତି କରିବେ ନାହିଁ। ସେଠାରେ କେବଳ ସୁଖ ହିଁ ସୁଖ ରହିଛି। ବାବା ଆସି ସବୁ ରହସ୍ୟକୁ ବୁଝାଉଛନ୍ତି। ଆଉ ସବୁ ଆତ୍ମାମାନଙ୍କର ନାମ ବଦଳୁଛି, ଶିବଙ୍କର ନାମ ବଦଳୁ ନାହିଁ। କାରଣ ତାଙ୍କର ନିଜର ଶରୀର ନାହିଁ। ତେବେ ଶରୀର ବିନା ପାଠ କିପରି ପଢ଼ାଇବେ? ବାସ୍ତବରେ ପ୍ରେରଣାର କୌଣସି କଥା ହିଁ ନାହିଁ। ପ୍ରେରଣାର ଅର୍ଥ ବିଚାର। ଏପରି ନୁହେଁ ଉପରୁ ପ୍ରେରଣା କରିବେ ଏବଂ ପହଞ୍ଚିଯିବେ। ଏଥିରେ ପ୍ରେରଣାର କୌଣସି କଥା ନାହିଁ। ଯେଉଁ ସନ୍ତାନମାନଙ୍କ ପାଖରେ ବାବାଙ୍କର ପୂରା ପରିଚୟ ନାହିଁ, ପୂରା ନିଶ୍ଚୟ ନାହିଁ, ସେମାନଙ୍କର ବୁଦ୍ଧିରେ ବାବାଙ୍କର ସ୍ମୃତି ମଧ୍ୟ ରହିବ ନାହିଁ। ଆମକୁ ଶିକ୍ଷା କିଏ ଦେଉଛନ୍ତି? ଏକଥା ଯଦି ନ ଜାଣିବେ, ତେବେ ସ୍ମରଣ କାହାକୁ କରିବେ? ବାବାଙ୍କୁ ସ୍ମରଣ କରିଲେ ହିଁ ତୁମମାନଙ୍କର ବିକର୍ମ ବିନାଶ ହେବ। ଯିଏ ଜନ୍ମ ଜନ୍ମାନ୍ତରର ଶିବଲିଙ୍ଗଙ୍କୁ ମନେ ପକାଇ ଆସିଛନ୍ତି, ଭାବୁଛନ୍ତି ଇଏ ପରମାତ୍ମା, ଏହା ତାଙ୍କର ଚିହ୍ନ ଅଟେ। ସେ ହେଲେ ନିରାକାର, ସାକାର ନୁହନ୍ତି। ବାବା କହୁଛନ୍ତି, ମୋତେ ମଧ୍ୟ ପ୍ରକୃତିର ଆଧାର ନେବାକୁ ପଡ଼ୁଛି। ନଚେତ ତୁମମାନଙ୍କୁ ସୃଷ୍ଟିଚକ୍ରର ରହସ୍ୟକୁ କିପରି ବୁଝାଇବି? ଏହା ହେଉଛି ଆତ୍ମିକ ଜ୍ଞାନ। ଆତ୍ମାମାନଙ୍କୁ ହିଁ ଏହି ଜ୍ଞାନ ମିଳୁଛି ଏବଂ ଏହି ଜ୍ଞାନ ମଧ୍ୟ ଏକମାତ୍ର ବାବା ହିଁ ଦେଇପାରିବେ। ପୁନର୍ଜନ୍ମ ତ ନେବାକୁ ହିଁ ପଡ଼ିବ। ସମସ୍ତ ଅଭିନେତାମାନଙ୍କୁ ପାଠ ମିଳିଛି। ନିର୍ବାଣକୁ କେହି ହେଲେ ଯାଇପାରିବେ ନାହିଁ। ମୋକ୍ଷ କେହି ବି ପାଇପାରିବେ ନାହିଁ। ଯିଏ ନମ୍ବର 1 ବିଶ୍ୱର ମାଲିକ, ସିଏ ମଧ୍ୟ 84 ଜନ୍ମର ଚକ୍ରରେ ଆସୁଛନ୍ତି।
ସମସ୍ତଙ୍କୁ ଚକ୍ର ନିଶ୍ଚିତ ଲଗାଇବାକୁ ହେବ। ମନୁଷ୍ୟମାନେ ଭାବୁଛନ୍ତି ମୋକ୍ଷ ନିଶ୍ଚିତ ମିଳିଥାଏ। କେତେ ମତାନ୍ତର ରହିଛି। ଏବେ ସଂଖ୍ୟା ବୃଦ୍ଧି ହୋଇ ଚାଲିଛି। ମଝିରେ ଘରକୁ କେହି ଯାଉନାହାନ୍ତି। କେବଳ ବାବା ହିଁ 84 ଜନ୍ମର କାହାଣୀ କହୁଛନ୍ତି। ଏବେ ତୁମମାନଙ୍କୁ ପାଠ ପଢ଼ି ପୁଣି ଅନ୍ୟମାନଙ୍କୁ ମଧ୍ୟ ପଢ଼ାଇବାକୁ ହେବ। ଏହି ଜ୍ଞାନ ତୁମମାନଙ୍କ ବ୍ୟତୀତ କେହି ଦେଇପାରିବେ ନାହିଁ। ଶୂଦ୍ର କିମ୍ବା ଦେବତାମାନେ ମଧ୍ୟ ଦେଇପାରିବେ ନାହିଁ। ସତ୍ୟଯୁଗରେ କାହାର ଦୁର୍ଗତି ହେବ ନାହିଁ। ଯାହା ପାଇଁ ଜ୍ଞାନର ଦରକାର ହେବ, ଏହି ଜ୍ଞାନ କେବଳ ସଦ୍ଗତି ପାଇଁ ଉଦ୍ଦିଷ୍ଟ। ସଦ୍ଗତିଦାତା ଲିବରେଟର ଗାଇଡ୍ ଜଣେ ହିଁ ଅଟନ୍ତି। ଯୋଗର ଯାତ୍ରା ବିନା କେହି ପବିତ୍ର ହୋଇପାରିବେ ନାହିଁ। ଦଣ୍ଡ ନିଶ୍ଚିତ ଭୋଗ କରିବାକୁ ପଡ଼ିବ। ପୁଣି ପଦ ମଧ୍ୟ ଭ୍ରଷ୍ଟ ହୋଇଯିବ। ସମସ୍ତଙ୍କର ହିସାବ କିତାବ ଚୁକ୍ତ ନିଶ୍ଚିତ ହେବ। ତୁମମାନଙ୍କୁ ତୁମରି କଥା ହିଁ ବୁଝାଉଛନ୍ତି। ଅନ୍ୟ ଧର୍ମକୁ ଯିବାର କୌଣସି ଆବଶ୍ୟକତା ହିଁ ନାହିଁ। ଭାରତବାସୀମାନଙ୍କୁ ହିଁ ଏହି ଜ୍ଞାନ ମିଳୁଛି। ବାବା ଭାରତକୁ ଆସି 3ଟି ଧର୍ମର ସ୍ଥାପନା କରୁଛନ୍ତି। ଏବେ ତୁମମାନଙ୍କୁ ଶୂଦ୍ର ଧର୍ମରୁ ପରିବର୍ତ୍ତନ କରି ଉଚ୍ଚ କୂଳକୁ ନେଇଯାଉଛନ୍ତି। ତାହା ହେଉଛି ନୀଚ ପତିତ କୂଳ। ଏବେ ସମସ୍ତଙ୍କୁ ପବିତ୍ର କରିବା ପାଇଁ ତୁମେ ବ୍ରାହ୍ମଣମାନେ ନିମିତ୍ତ ହୋଇଛ। ଏହାକୁ ରୁଦ୍ର ଜ୍ଞାନ ଯଜ୍ଞ କୁହାଯାଉଛି। ରୁଦ୍ର ଶିବ ବାବା ଏହି ଯଜ୍ଞ ରଚନା କରିଛନ୍ତି। ଏହି ବେହଦ ଯଜ୍ଞରେ ସାରା ପୁରୁଣା ଦୁନିଆର ଆହୁତି ପଡ଼ିବ। ପୁଣି ନୂଆ ଦୁନିଆର ସ୍ଥାପନା ହୋଇଯିବ ଏବଂ ଏହି ପୁରୁଣା ଦୁନିଆ ସମାପ୍ତ ହେବ। ତୁମେମାନେ ଏହି ଜ୍ଞାନ ନୂଆ ଦୁନିଆ ପାଇଁ ନେଉଛ। ଦେବତାମାନଙ୍କର ଛାଇ ମଧ୍ୟ ଏହି ପୁରୁଣା ଦୁନିଆରେ ପଡ଼ିନଥାଏ। ତୁମେମାନେ ଜାଣିଛ କଳ୍ପ ପୂର୍ବରୁ ଯେଉଁମାନେ ଆସିଥିଲେ, ସେହିମାନେ ଆସି ଏହି ଜ୍ଞାନ ନେବେ। ପୁରୁଷାର୍ଥର କ୍ରମ ଅନୁସାରେ ପାଠ ପଢ଼ିବେ। ମନୁଷ୍ୟ ଏହିଠାରେ ହିଁ ଶାନ୍ତି ଚାହୁଁଛନ୍ତି। ତେବେ ତ ହେଉଛି ଶାନ୍ତିଧାମର ବାସିନ୍ଦା। ବାକି ଏଠାରେ କିପରି ଶାନ୍ତି ହୋଇପାରିବ? ବର୍ତ୍ତମାନ ଘରେ ଘରେ ଅଶାନ୍ତି ରହିଛି। ଏହା ରାବଣ ରାଜ୍ୟ ଅଟେ ନା? ସତ୍ୟଯୁଗରେ ବିଲକୁଲ ଶାନ୍ତିର ରାଜ୍ୟ ହେବ। ଏକ ଧର୍ମ, ଏକ ଭାଷା ହେବ। ଆଚ୍ଛା, ମିଠା ମିଠା ଶିଖିଲଧୀ ସନ୍ତାନମାନଙ୍କ ପ୍ରତି ମାତା ପିତା ବାପ ଦାଦାଙ୍କର ମଧୁର ସ୍ନେହ ସମ୍ପନ୍ନ ଶୁଭେଚ୍ଛା ଏବଂ ସୁପ୍ରଭାତ। ଆତ୍ମିକ ପିତାଙ୍କର ଆତ୍ମିକ ସନ୍ତାନମାନଙ୍କୁ ନମସ୍ତେ। ଆତ୍ମିକ ସନ୍ତାନମାନଙ୍କର ଆତ୍ମିକ ବାପ ଦାଦାଙ୍କୁ ନମସ୍ତେ ନମସ୍ତେ ନମସ୍ତେ। ସୁପ୍ରଭାତ। ଧାରଣା ପାଇଁ ମୁଖ୍ୟ ସାର। 1 ନମ୍ବର ପଏଣ୍ଟ। ଏହି ପୁରୁଣା ଦୁନିଆରୁ ବେହଦ୍ର ବୈରାଗୀ ହୋଇ ନିଜ ଦେହକୁ ମଧ୍ୟ ଭୁଲି ଶାନ୍ତିଧାମ ଏବଂ ସୁଖଧାମକୁ ସ୍ମରଣ କରିବାକୁ ହେବ। ନିଶ୍ଚୟ ବୁଦ୍ଧି ହୋଇ ଯୋଗର ଯାତ୍ରାରେ ରହିବାକୁ ହେବ। ଏହି ପୁରୁଣା ଦୁନିଆରୁ ବେହଦ୍ର ବୈରାଗୀ ହୋଇ ନିଜ ଦେହକୁ ମଧ୍ୟ ଭୁଲି ଶାନ୍ତିଧାମ ଏବଂ ସୁଖଧାମକୁ ସ୍ମରଣ କରିବାକୁ ହେବ। ନିଶ୍ଚୟ ବୁଦ୍ଧି ହୋଇ ଯୋଗର ଯାତ୍ରାରେ ରହିବାକୁ ହେବ। 2 ନମ୍ବର ପଏଣ୍ଟ। ହମ୍ ସୋ ହମ୍ର ମନ୍ତ୍ରକୁ ଯଥାର୍ଥ ଭାବରେ ବୁଝି ଏବେ ବ୍ରାହ୍ମଣରୁ ଦେବତା ହେବାର ପୁରୁଷାର୍ଥ କରିବାକୁ ହେବ। ସମସ୍ତଙ୍କୁ ଏହାର ଯଥାର୍ଥ ଅର୍ଥ ବୁଝାଇବାକୁ ପଡ଼ିବ। ହମ୍ ସୋ ହମ୍ର ମନ୍ତ୍ରକୁ ଯଥାର୍ଥ ଭାବରେ ବୁଝି ଏବେ ବ୍ରାହ୍ମଣରୁ ଦେବତା ହେବାର ପୁରୁଷାର୍ଥ କରିବାକୁ ହେବ। ସମସ୍ତଙ୍କୁ ଏହାର ଯଥାର୍ଥ ଅର୍ଥ ବୁଝାଇବାକୁ ପଡ଼ିବ। ବରଦାନ। ଅନ୍ତର୍ମୁଖତାର ଅଭ୍ୟାସ ଦ୍ୱାରା ଅଲୌକିକ ଭାଷାକୁ ବୁଝିପାରୁଥିବା ସଦା ସଫଳତା ସମ୍ପନ୍ନ ଆତ୍ମା ଭବ। ଅନ୍ତର୍ମୁଖତାର ଅଭ୍ୟାସ ଦ୍ୱାରା ଅଲୌକିକ ଭାଷାକୁ ବୁଝିପାରୁଥିବା ସଦା ସଫଳତା ସମ୍ପନ୍ନ ଆତ୍ମା ଭବ। ଯେତେ ଯେତେ ତୁମେ ପିଲାମାନେ ଅନ୍ତର୍ମୁଖୀ ହୋଇ ଗହନ ଶାନ୍ତିର ସ୍ୱରୂପରେ ସ୍ଥିତ ହୋଇ ଚାଲିବ, ସେହି ଅନୁସାରେ ନୟନର ଭାଷା, ଭାବନାର ଭାଷା ଏବଂ ସଂକଳ୍ପର ଭାଷାକୁ ସହଜରେ ବୁଝିପାରିବ। ଏହି 3 ପ୍ରକାରର ଭାଷା ହିଁ ଯୋଗୀ ଜୀବନର ଆତ୍ମିକ ଭାଷା ଅଟେ। ଏହି ଅଲୌକିକ ଭାଷାଗୁଡ଼ିକ ବହୁତ ଶକ୍ତିଶାଳୀ ମଧ୍ୟ ଅଟେ। ସମୟ ଅନୁସାରେ ଏହି 3 ପ୍ରକାରର ଭାଷା ଦ୍ୱାରା ହିଁ ସହଜରେ ସଫଳତା ପ୍ରାପ୍ତ ହେବ। ସେଥିପାଇଁ ଏବେ ଏହି ସବୁ ଆତ୍ମିକ ଭାଷାର ଅଭ୍ୟାସୀ ହୁଅ। ସ୍ଲୋଗାନ। ତୁମେମାନେ ଏତେ ହାଲୁକା ହୋଇଯାଅ, ଯାହାକି ବାବା ତୁମମାନଙ୍କୁ ନିଜର ନୟନର ପଲକ ଉପରେ ବସାଇ ସାଥିରେ ନେଇଯିବେ। ତୁମେମାନେ ଏତେ ହାଲୁକା ହୋଇଯାଅ, ଯାହାକି ବାବା ତୁମମାନଙ୍କୁ ନିଜର ନୟନର ପଲକ ଉପରେ ବସାଇ ସାଥିରେ ନେଇଯିବେ। ଓମ୍ ଶାନ୍ତି।
अव्यक्त इशारा संकल्प शक्ति को जमा करी श्रेष्ठ सेवार निमित्त हुओ। वर्तमान समय रे विश्व कल्याण करिवार सहज साधन हेला निजर श्रेष्ठ संकल्पर एकाग्रता। एहा द्वारा ही सर्व आत्मा मानकर भटकुथिबा बुद्धि को एकाग्र करि परिबो। विश्वर सर्व आत्मा माने विशेष भावरे एही इच्छा रखिछंती जे आमर एणे तेणे भटकुथिबा बुद्धि एकाग्र होई जाऊ बा मन चंचलतारु एकाग्र होई जाऊ। सेथिपाई एकाग्रता अर्थात सर्वदा एकमात्र बाबा द्वितीय केही नुही। एही स्मृति रे एकरस स्थिति रे स्थित हेबार विशेष अभ्यास कर। ओम शांति।